ስሜት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተክሰበዩ። ማውስ ዲብ እዴነ፣ ይኸው ተሓበሉኒ፣ ሰምሰረት ተሐይሰኒ። በዐላ ቀልብ ባሪ ለበረ አታሊ። ስያሐት ሐዋላት ከሽከሽ ሊበል ማላ። እብ ዐቀል ንታሌ ዕሽት ወሕዋሌ። ህዳይ ወስመያት ኤማት ለውቀት ወሐያት። ሀዊ ወባካቱ መሓብር ወአድጋማቱ አጽሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወአጥዓሚቶ ድጉም ወሐካኪቶ። አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ። አይወ፣ እለ ሕሳብ እግል እበየ ሐቆ ቱ ማሚ። እለ ፋቱረት እለ ኮክት ብትሬር ልብ ግባእ ዲያ። ለናብራ ለብልዐት ወለ ሰላደ ለድፍዕት ምስል ገይስ ያላ። እለ በስ እግል ትሳይሕ ህሌት እግላ ርኤከ። እለ እግል ትሳይሕ ህሌት እግላ። ሰላም ዐለይኩም ዐም አደም። ኢሰብክ ወኢሳግም፣ እትለ ገቦቱ እት ከማትት ድርህም ለሐቅ ወለከርም። ሆሌጋ። መርሐባ አቡ ሪሻይ ለሐቡሻይ። ላሊ ወአምዕል አንጎጋይ፣ ዕርፍ ኢኮ ግሳይ፣ እት ክል አካን ለአውሀሌ፣ ለራክበ ለአፈኔ፣ ዐምር ኢኮ ብነ። ሕናመ ግድም ሐቆ ቴልከነ ሚ እምለከ፣ ምንከ ሐሚቅ መነውር። አላ ማዕሉም፣ አነ ዓፍየት እከስብ። እሊ መካሪት ዐድና ግሩም ትልዩ ሌከ፣ እብ ዋጅብ እትነፈዕ ቡ። እት አውረት እከርም፣ ወእት ስሕል አቀይም፣ እት በር ወበሐር እትጀወል፣ ወምን አክያራቱ እትመወን። አነ ክም ድርባቦት ሐተካ እንዴ በይሸርሸር ና ዐም አደም ያኸ። ያ ሪሻይ፣ ግምሽ አርወሐትከ ኢትቅሸሽ። አንጎጋይ መክሰብ አለቡ፣ ምግድ ትሻበቅ ምኑቱ። አዳም እንደ ትፈረረ ከርብዒት ናይ ደሀብ እባ ምን ለዐይር ዲኮን፣ ርብዒት ናይ ዘዕ እንደ አትራብካየ ከአነ እጀወል ወእትመወን ወኢሸርሸር ትብለኒ? እሊ እኮ ሕቤራይከ ሕቤራይ ናይ ገልፋይጣ በጣጢሰት ጸሓይ ውግርት መስለ። ሰላም አለም። ኢትትወጻዕ እንዲኮን እንታማ፣ በስ ከለ ዕድብነት ታርፍ ሰው ሳብክ ምኑ፣ እሉ ትመስል ሌክ ያ። ዮም ዓመት ሐጋይ አስመር በስ ታርዳ ዲኮ ቃድር ይህሌከ። ወላሂ እለ ላተ አማንካቱ፣ አማንካቱ። እለ ዮም ዓመት ለዐለት ሐፋነት ርኤካ በናተ። ተቅይር ጀው በስ ሱዳህ አልፋ። ሰላም። አዳም ትርኢ ሌካ እብ ሰበብ ናይ ሐፋነት ሕድ አበ አማኑ። ሰነ አማንካቱ። ረቢ ልስተር እንዲኮን፣ ሓለት ተቅይር ጀው እድንያ እሊ ኬለም ጌስ ሀላ። እትሊ ድወል ብዕድ ትርኢ ሌካ እብ ሰበብ ተቅይር ጀው፣ ገለብ ጸሓይ ወገለብ ዝላም ወገለብ ደህፈት፣ ከላስ አዳም ለመይት ባዝሐ ስብሓን አላህ። ወገለብ ዎሮት ለቃባት ብለከ ሌኮም ኖሰም በለ ሰበብ እሳት ተልዐ ዲብከ ነድድ ትርእዩ ወሰብር አትቃስን። ረቢ ልስተር እንዲኮን፣ አየ። እሊ ርኤከ ወድ አዳም ኖሱ ለአምጸዩ ቱ። መንበሩቱ ክትትወጠ እግሉ እንዴ ቤላ፣ ጠቢዐት ለለአከርብ ጋዛ ስሙም ወሰናዓቱ ለአክተራ። ወዘ ደኖሱ አኬት እቡ ክሊቱ እት ብቆት ከረ። አዜ ክመ ለሄና ሳክ ዞዕ ከፈልናከ እኮ ምን አምጽእ ከም ሰቴ? አሃ፣ አነ ሻይ እብ ቀመም ሰቴ። መለ ቀመም ኢቲበል። ቀመም ትል እድንያ አክሩብ ሀላ አምላክ ሀሌና። እንታማ ነዋያት ከብድከ ወር አክራብ ምን ከለው። ቅነ ፍራይ ለኢትበለ፣ አነ ቀመም በዲ ተቅሪቡ በለ። እሊ ቀመም ለጠቢዒ ሐቲ ኢልብሎስ፣ ቀመም ስናዒ ትልኩ እኩይ ኢለስለካ። ከላስ በቃ ሐቆ ሕርያንከ ጋ፣ ሄይ፣ ሻይ ሐቲ እብ ቀመማ፣ ቀመም ቅርንፍል እንዶ ደይ ክታብየ። ስምዐኒ በለ፣ አዜ ምግድ ኢዴቱ ትብለኒ ህሌከ። አነ እግል እሳግም ሐዜ ህሌኩ እብለከ ህሌኩ። አስክ አየ እግል ትሳግም ተሐዜ ህሌከ? አስክ አስመረ ምስልኩም፣ አስመረ ለግሩም ድዋረ ወብሩድ መሐደረ። ወላሂ ያ ጀማዐት፣ ከስግም ድሱጉመ ህሌከ ማሚ፣ ስግም ኦሮት ገጽ ክሉ ባለክ። ሚ እግል ትውዴ ተሐዜ ህሌከ ምን እሊ ወኬን? እለ ታውሪት ተአታይን ህሌኮ እግል እሳግም፣ ስግም ምን እለ ወሐር፣ እብ ቅርዕዬ ምን እለ ወሐር ቱ። አሃ፣ ምስል ጃርዲንከ እግል ትሳግም ተሐዜ ህሌከ? እብለ ርሕዬ አርድ ነቂል መውት፣ ጃርዲን ላኪን በዐል ልሕዜ። ከእንደ ደሐን አመረዋ ሰኔት እግል ምሳግም ህሌከ። ሰላም ወለት አስመራ ታራራራ ልብዬ እግል አሰፍለላ ለስርቤባ ምልክላ። ሰላም ቦላ ወለት አስመራ ለስርቤባ ምልክላ እሊ አርሃ እግል አሰፍለላ። ከረ ሰሚራ ወነጃት ወራንያ እግለን እግል እቅረብ ሐዜኮ እብላከ። አዜ በገ ስምዐኒ። አወል እምበል ጎማት ገብእ ለቡ ንጋሜ ወጃርዲን ህይ እምበል በዐል ኢተርፍኒ። አዜ እንተ አወል ለስግምከ ምን ሐፋነት ገአ ምን ገብእ ሐፋነት ገድም አትመመት ከሌ። ዮም ዓመት እትሊ ጃርዲንከ አትምም ወሸቁልከ ሽቄ። ወግለ ሰነት መጸሌት ሄኒ ጃርዲን ሸቃላይ ብዕድ ገብእ ቱ። ወእንተ ሰላም ወለት አስመረ እንደ ትብል ሳግም። ሀ። ሼክ ሱግ ሻጥር ወአነ አሽጠር ምነክ። እንተ አቡየ ሐዳር ጃርዲን እግል ኢክሬከ ፈሪህ ህሌከ ከእበ ትዳፍዕ ህሌከ። አነ ተቅይር ሐዜ ህሌኮ። ምን በር እት መዲነት ተቅይር እግል ተጥዊር። እንተ ወሃሽም ሄኒ እተ ጃርዲን እግል ትትከረው ዳለው ሌጣ። አነ ግድም አዜ ትሰተትኮ ሐር አቅበሎት ይሀላኒ። የውሌድ፣ የውሌድ ሸረፍ ውደ እብለከ ህሌኮ። እተ ኢከሰከ ዲብ ኢትትናፈር ሰምዐኒ ህሌከ። ሃሽም ምን ልከሬ እግሉ ከስስ። አማ አነ ሼክ ሱግ ላኪን ሲረቼ ትርፋኒ። ሰምዕ? ሀይ። የማተል ከር ሃሽም ኦሮ እንደ እትሌና አማሕዳር ጃርዲን ግን ተርበ በዚ። ሼክ ሱግ፣ ለአክረ ህግያከ አፎ ሐራትከ፣ ሚ ትቤ? አደብ ውዴ እትለ ኢከሰከ ኢትትላከም ንብለከ ህሌኮ። ህቱ ምን ልትከረ ኖሱ ተ። አነ ሼክ ሱግ ላኪን ስሜቼ ኢትርፋዕ ንብለከ ህሌኮ። ሰምዕ? ውላድ ከሬን ወአስመራ ርኤኩመ ምን ገዲም ማይ ዘራ፣ ሰላም ቤሉ ቦላ እግል አርሃ እብለከ ህሌኮ። የወለድ እሊ ዕጫይከ ኬን በል ምንና ያኸ። ሐር አፉከ ጽበጥ ሕላይ ናይ አዳም እግሉ ኢተአክርብኒ ሰምዐኒ ህሌከ ሐቴ ተ ከእብ ገበያ ሕለያ። እሊ ሕላይ ለእሉ ተአክርብ ህሌከ ዐመቹ ጁከ ሰምዐቶ ምን ገብእ ምክራይከ ተአቅቤቱ። እሊ ሕላይ ናይ ግም ለናያ ኢትፈቶ ቱ። በስ ኩሉ ኩሉ። ሰላም ቦላ እየ ሰላም ቦላ፣ ተሐሶባ እየ ወትከቶላ፣ ተዐየነ ቦለው ልቡ ዞላ፣ ስራይ ዐድ ወከደን ተሐለላ፣ ስራይ ህታታ ፋጥነ ዝሀራ። ያ ትም በል አፍኒ ፋስ። ትም በል ዐለከ፣ ስምዐኒ፣ ስምዐኒ፣ ስምዐኒ። እንተ በስ እንሰር ኢለአፋግኖ። ኬን እተ ገሆ ጸንሐኒ። ሰምዕ ሌጋ፣ አነ ጃኬቼ እንደ ንሰኮ ምጸካት። መዓየ ላቱ፣ ኢንሻአላህ። አካል ላይ ፈሬታ እንተ። አልሐምዱሊላህ። አነ ሪሻይ፣ እንተ ለአርወሐትከ አክለ ኢትፈትያ መለ። ከላስ በስ ለምድር ከም ሐፍነ ዲብከ፣ እበ አርወሐት ኢትቀጥዕ ልጅ መጸከኒ። አላህ ማአድም፣ ርሕ ለኢፈቲ ምን ሀለ? እለ ርሕ ጃርዲነት እግል ትራዔ ሀለከ ማአድም ያ። ዮም ዓመት ምን ትረት ቀላቅል ለትከሬ ጸሓይ ርኢ ዲብኮም ወስምዕ ትብለከ። በስ ተቅይር ጀው ክምሰል ሀላ ተዐድና ሸዐርና በብለከ። ተቅይር ጀው እምበላመ እተ ጠቢዐት ወዲለ ለተቃይር። እሊመ ክስሔታተ ድዋራት እድንያ፣ በሩ ወበሐሩ ወጀዉ ኩሉ ህቱ ለመጽእ ሀለ ልትበህል። እለ ኢትግባእ ተዐ ማአድም። በላ በስ ኢትግባእ ተ፣ እሊ ቀደም እት እንቱ ምን ረቢ ኩሪነ ለብለከ ህሌኩ። እለ እድንያ ረአየ እስኪ፣ ምን ምፍጋር ጸሓያት ምውዳቅ ጸሓያ። ሐይት ተአፈኒ። ስብሓን አላህ፣ መስኪን ኢትሰዴ፣ ሕጉዝ ኢተአርሄ። እምበል ሐይት ተአበደ እንዲኢኮን። ሕነ ተ በስ ረቢ ልስተረነ ወረቢ ልርሐመነ እንዲኢኮን፣ እትለ ዐድነ ዘሕነ እሱ ክስሔ ድዋራት ወዴነ እስኪ። ኢቀርባከ ሪሻይ፣ ምስላነ ትብሎ ዐልከ ርኤከ፣ ሕነ አዜ እብ ደረጀት ደውለት እንርእዩ ህሌና፣ ክም ሸዐብ ኬብ አለቡ ነቃስ ሀለነ። እተ በዝሐ ድዋራት ርኤከ ለተሀየበነ ሐብሬ እት መዓል ኢነአውዕላነ። ወገልሕዮ ወፍሓም እንዴ እንቤ ዕጨይ ጥሉል እምባትክ እሉ ነነድድ። ወለሸተልነ ዕጨይ እብ ዋጅብ ኢነአሰቴ ወኢንታቤዕ። ወግማመት ደለ እተ ረከብነ እንወግር ወእንገይስ። ወእሊ እሉ ኢንሻቄ አትረዓት ወአሽራም እብ ዋጅብ ኢንጸብጥኒ። ከአዜ እሊ ገሌ ምነ አስባብ ቱ ኖሱ እግለ ናያ ተቅይረ ድዋር። ሰኒ አማንከ። ሰኒ ህሌከ። እለ ላተ በስ ገበይከ ህሌከ ዐም አድም። እት ወቅት ከረም እብ ደረሰ ለልሸተል፣ ወእት መናሰበት ዝክረት ዒድ ሹሀዳ እብ ኩሉ መዋጥን ለልሸተል ዕጨይ፣ እብ መራቀበት ሑድ ምኑ ቱ ለበቅል ሀለ። አዜ እንተ ሪሻይ ኖስ ጠርሕከ ግሰለከ እንዴ ነብር እብ ስሜት ናይ ሺድ ለሻትለ ዕጨት ሰነት ካምለት ቱብዓት አምር። እተ ሰነት አርያ አማን ተሐይስ። ክሉ ክሉ ርኢሀ ያነ። ከላ ገብአ ህለ ከላስ እሊ ቱ። ሸዐብ ወእዳራት ርኤካ ለእሉ ለፈግሮ በርናምጃት ናይ ዐማር እብ ዋጅብ ልታብዑ ለገብእ። አማን ተሰኒ ሌክ። ሐልቶ፣ እለ አያም እለ አባይኪ እሊ እገርኪ እቡ ተሐናክሺ ርኤኪ ህሌኮ፣ ደሐንኪቱ? አባይኪ ልእከ ሰልመ ወለቼ። ለእገርኪ ለመረ ርጡበት ተ መስለኒ። ልትጻበጥ ምንዬ ውጃዕ ወዲ ዲብዬ ሀለ። አባይኪ፣ አባይኪ ሐልቶ እብ እገሩ ልትጸበጥ። እንቲ ኢትመያሚ መጋይን ሐይት ወጌሰይት። መናሰበት እንቲ ለኢትከዲመት እትለ ዐድ እተየ አካን ህሌት። አባይኪ እብ እገሩ ልትጸበጥ ምንኪ ወኬን በስ አዳም፣ አዳም ሕዘ ለአብራኬ እምቤሉ ምንኪ። አባይኪ ልእከ ሕልብዬ። አነ እምበሌኪ መን ለአቤ እቼ? አቅርት ሐልተ። እለ ዘዐትኪ ለገሮብ ረይሕ፣ እግለ እግል እስማዕ መጸኮ። ክፎ ህሌኪ ሕልብዬ? እንደ ሐሊብ ስተዬ። አልሐምዱሊላህ፣ አልሐምዱሊላህ፣ ሰኔትኩም ርኤና። እንቱም ክፎ ህሌኩም? ወሪሻይ በኪት እንቱ መጽአ ማሚ? ሪሻይ በስ አልሐምዱሊላህ በኪት፣ አዜመ እግል ሰፈር በስ ለጠባጠብ ለእግል ኢጊስ ልብል ህላ። እሄ፣ አፎ ቱ አዜ መጽአ ማሚ? ህያ፣ ዛህረ ገብአ ሐመድ አምዕል ወላለ አስከ ለህግት ሌጠ ርኢ ህሌከ መለይ ለአያም እሊ። ህቱ ዐደል ሐግለ ወእንተ ሐመቅኪ። አዜ ኩሉ ረእሲቱ እንዴ ኢዮን እንሰር ለአክር ምንከ። ያ ሐልቶ፣ አነ ግድም ዕቃል ወድ እቱ መአውድ። ሰምዒኒ ህሌኪ፣ ምን እለ አካን እብለኪ መሰምስ ለአትማጽእ እብለኪ፣ ምን እለ አካን ፍርክ ወደ ወገይስ እለ። ከመይቱ ለመሰምስ ቱ ለመጽኡ? ለመሰምሰ ሐልቶ፣ ግረ ሀላ ጎሰ ወዐቂብ ለልሐዜ ልብለና። ወእለ ገርሀት ልእላ ልብል ህላ፣ ሐራም እብለኪ ህሌኮ፣ ልብ ለሸፈ ሓጀት ወቀድየትከ ለተአገደ ምና፣ ርእያም ምና ይሕና። አዜ እሊ ናይ ሪሻይ እዘሙ ምኑ፣ እሊ እገርኪ ገሌ ምትባስር እግሉ ህሌኪ ደዋ መስል ወእሊታት። እለ እገርዬ ደዋ ይትገሴነ ምኑ። ወዕያደት ነንገዋጌ እቱ ህሌነ። ወምሻፍያይ ሀይ ረቢቱ። ብዙሕ ተቅይር ኢርኤኮ ምነ አነ። ከገሌ ምኑ ወኬን ሚ ተሐስቢ ህሌኪ? ምኑ ወኬን ባጽዕ እንዴ ግስኮ በሐር እግል እትሐጸብ ሐዜ ህሌኮ። ለሐፋነት ቀደርኳ ምን ገብእ። በስ ፍክረት አዜ ረከብኪያ። እሊ ማይ በሐር እበ ረምለቱ ልሕፍን ቤለውኩ ግለ ርጡበት ተናን እንዴ ትወዴ ሌጠ ምነ ግርኦ ከአፈግራ ልብሎ ዐለው። መረ ሰኒት ልብሎ። ብግስት ህሌኮ መለሀይ ረከብኮ ምን ገብእ። ምነ ማየ በሐር እንዴ ትትሐጸብ ጸነሕከ፣ ዲብ ደበት ለደፍነከ ወማየ ለትከብተከ ተሐዜ። አላ፣ ፍዛክ ሊዴኒ። እሊ ላቲ ኢትህመሚ እቡ መንባይቼ፣ አነ ኖሼ ህሌኮ እግልኪ። አናመ ክል መረት እሊ ማይ በሐር እግል እትሐጸቡ ዲብ ሐዜ ርኤኪ ፈረገት ኢረከብኮ። ወእምበልሃመ አዳም ለነስአኒ ወልታሌኒ ራክበት ይዐልኮ። አዜ በስ መለሀይ ራክበት ህሌኮ ምስልኪ እግል እጊስ ቱ። ኢቀባኪ ሰልመ ወለቼ፣ ሪሻይ አዜ መጽአ ማሚ፣ አዜ ትጽንሒ። ያ፣ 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 ሐልቶ እሊታት እቱ ኢትግብእ ሰምዒኒ ህሌኪ፣ አነ በዲር ሐስበተ ዐልኮ። እሊ ገሮቤ ርኤኪ፣ እሊ እገርዬ ኩሉ ወጀዐኒ ሀላ። ወእምበልሃመ እሊ ሐንገርዬ ርኤኪ ደውሽ ምኜ። እብለ ተቅይር ሀዋ ገብእ እግልዬ፣ ወእብላመ በሐር እንዴ ተሐጸብኮ አቀብል። ከሰኒ ሰኔት ተዘቃል ምን ገብእ። ምስል ብእስኪ እንዴ ትፋሀምኪ፣ አተስሊ ዲብዬ። አነ እንዴ ሐልፍ መጸኮኪ። ማይ እግል እስቴ። አይወ፣ ስቴ ማይ ሌሙን ትነፈዐኪ፣ ሕልብዬ አነ ነፈዐኪ። እትመ ቢለን ሐልቶ። ደሐን ከፌኒ ሰላም። ኸላስ፣ ያላ፣ ደሐን ወዐሊ። መርሐበ፣ መርሐበ፣ ደሐን ወዐሊ። ደሐን ወዐሊ። ያ ሰላም። እተ ዐሊ ኬፍ እግል ልዛወር፣ ወእግልዬ እንሰር መስጁነት ወዴኒ ኢኮን፣ አዜ ግን ትርኤት አነ ሆተ። አርሃ፣ እንዴ አዜ ትሳገምከን ኢበል መሰለን። አይዋ። ክምሰል ሳገምከ እንሰር ምስል ሕትከ ዳፍአት እግል ትንበርቱ፣ ወለ ምስል ዐሚከ ሐዳር እግል ትእቴቱ? ምስል ኩሎም ይአቴነ፣ አነ ርሕዬ እግል እቅደርቱ። ጀለ ጀላሉ። ሸቃሊት ትውዴቱ፣ ወለ በስ ቤትከ፣ አካንከ ነፍስከ እግል ተቅደር፣ መሳሪፍከ ወኖስከ ነፍስከ እብ ነፍስከ እግል ትቅነጽ ተሐዜ ህሌከ። ንኮንደት አው ቤት እግል እጀር። ንኮንደት በል አው አልቤርጎ ያ ወሀብ። ያኺ ማ ሓለት ተለ። ደሐን፣ ደሐን፣ ማ ዐሌነ። መለይ፣ አነ እግል እግሜከ ቤት አጅር እግልከ፣ ሰራሐ ገስነከ። ቤትከ አጅር ወሕርየትከ ትረክብ ወራሐትከ ትነስእ። አነ ሼከ ሱግ ሄኒ እብ ዐውል ረኪስ በስ እግልከ ለትገብእ ቤት አነ ኖሼ ሐዘ እግልከ። አነ ቤት ሳሉን አለባ፣ ሐቲ ቅርፈት፣ ሐቲ ዐራት ለተአቴ እግል ሐዜ ፈቀጥ። ብዕደት ይሐዜ። ቤት ሐቲ ዐራት ለተአቴ? ሆ። እለ መለይ ግብ ናይ ሐሺል ተሐዜ ህሌከ ሚ ቤት አዳም? ሰራሐ። አነ ምን ግብ ለተሐይስ ወምን ቤት ለትንእሽ ሐዜ ህሌኮ። በጋ አነ እግል እግሜከ ዜመ ለጎማት እበ እግል ትስረረኒ። ላመ ህቡይ ምስልከ ሱግምት ህሌት ኢኮን፣ አዘ ምትወደም ሀለከ። ለይ ቤት ገርጊሽ እቱ እንዴ ጌስከ አው በዐቲት ሐተ ትገንሕ እግልከ። አው ግቤታ እሉ ተሐፍር ከዲቡ ተአከርም በስ። ሼከ ሱግ ኢትተርጀግኒ፣ አነ ቤት ጨባብ ሕዘዬ እብለከ ለም። እንተ ላኪን እግል ትቃመኒ ቱ ልበክነ ትብል ህሌከ። ኢፋሊ፣ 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 እብ ረቢከ ምን አርሐውዬ፣ አነ እግል ቃመከ እንዴ እበ ኢኮኒን። ቤት ፈናኒት እግልከ ለትገብእ 3 እብ 2 ምትር ለትገብእ እለ አመጽእ እግልከ፣ አሀ። እጃራ ከም ቱ? እጃራ? ክልኦት ባሕ አትዕረ። ሼከ ሱግ ለጋምካ አፎ አሻርካ። العاقل يفهم بالإشارة يا وهم። العاقل يفهم بالدليل يا وهم كمان انت። ያ ሰላም። እለ መርሐለት ገጣከ ኢኮን፣ ያሬ ተጥዊር ሰኑ ምጽሌከ። እብለ መናሰበት እሊ ተጥዊር ወተቅይር ለእሉ ምጸሌከ ሄኒ፣ ቤት ግርም እብ 1500 እለ እግል አምጽእ እግልካቱ። ምን ሰኒ ቤሌከ፣ ኢተጣቅዕ እዬኒ፣ 500 እበ ግናሐዬ እብለከ ህሌኮ። 500? 500 ተሐዘሌከ ምን ገብእ በረንደት ሐተ እግለ ግናሕ እግልከ ወህም ዋሕድ ምን ትገብእ ሌከ? ሸከሱ፣ ሐሰብከ፣ 800 እበ ግናሐዬ በከ። ያ ወለድ፣ 1000 ናቅፋ ወምነ ኩሉ ኩሉ ርያል ኢትነቅስን፣ በስ ሕደገኒ ኢትረክብ ኖሱ። ከላስ ደሐን፣ ላኪን ተሐገዝኮም ገብእ እንተ ወዛይድ ወድ ሕቼ እግል ተአጣርቆ እዬ። አጣረቆት ከፎት ያኸ፣ ግን ጥረቂት ትትሃገውና ያኸ። ሕደገና ዐለይከ ለሕደገና። ሸከ ሱግ፣ ለመንበ ሱግ፣ ለሕማጥ ሸልዕ ወመርአይ፣ ልሑ አለቡ ወፈታይ። ግድም አዴ ረዴና፣ እንተ በስ መገደም ኢቲበለን። ከላስ በገ መገደም ሐቆ ይዳፌዕ ወሐተ ፋኢደት ሐቆ አለብከ። ሸንከተ ሱግ ንጥረቅ ሕደገነ እግል ፋኢደትነ ንርከብ። ሕደገነ። ሸከሱ፣ ሸከሱ። ጽናሕ መለ ጽናሕ ልጋሜ። አብ ዒሃይ። መርሐባ። ዮም ሚ ቱ ለሱግ ገብእ ጠዕመ ዲብኩም? አሆ ዲቡ ወዐልኩም። ሱግ ኢጠዕመ ሸቅለቲት ዐለት ዲበ ተአከርኮ እንዲኮን። ያ፣ ሸቅለቲት ምን ገብእ ደጊዝ ወትኻረጅኩም ምነ ሸቅል ዐቢ ገብእ ጻብጣም ዐልኩም። ወምን ሸቅል ቱ ህቱ፣ ምን ለልሰተር ቱ ማ እነ ከስስ ቱ። ምን ክል ሰተር ምስጢር ኖሱ ሀለ። ዐፍሽ ተ ክምነ ናይ ዘሪዓት ወዘሪእ ክነ ናይ ኩዳር ሕደነ ብልሃም ይዐል ለሐዘዑ ለዐልኩ። ስምዐኒ ሪሻይ። አሃ። አነ ባጽዕ እግል ጊስ ሐዘ ሌኮ። ላዞ ከፈ ኼር፣ ምን ትረክበት ሐዳስ? ሐዳስ ደሐት አለቡ፣ በስ በሐር እግል ተሐጸብ ሐዜኮ። በሐር እግል ትትሐጸቢ? አሃ። በሐር ተሐጸብ ሌኮ። በሐር ትለ ወቅት ለበሐር በያ ገይሱ አዳም ምን ሐፋነት ሰከ ወእንተ አስከ ገይሲ? አነ በስ እሊ እገሬ ወእሊ ገሮቤ ኩሉ ወጀዐነ ሀላ። ወወቅት ለዲቡ ልትሐጸበ ህዬኒ አዜ ቱ ቤለውኒ። ላ፣ ልሕጽበ ሰኒ ዐለ፣ ላኪን አዜ ኢነዐሬኒ። አነ ዘሪዐት በይነ እምበል ቀሪም ሐድገ ህሌኮ። ወበለትናመ ህዬኒ ድራሰት ናይ ሰደይት ስድት ህሌት። ምን ራቅበ? ሐረ ክም አቅበልኮ ኖሼ ገይስ ብከ አነ። ላ፣ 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 እንተ ትጸንሕ ወወለትከ ትራቅብ። አነ እንደ በጽሐኮ በስ እግል አቅብልቱ አዳም ራክበት እንደ ህሌኮ። እብ ጎማት ገብአ ምን ገብእ ኢትገይሲኒ። ሰሚዕኒ ህሌኪ? ለሸፍግ ሰበት አለብኪ። ወለወቀትመ ወቀት እኩይ ተ አዜ። ወአነ ለሰፈር ናዬ ደሩሪ ቲ ኢተርፍ ንብለክ ህሌኮ። እንተ ዲመ ዐርድ ገብእ ዲቤ ወብሕማሜ ኢትትሐሰር። በስ አነ አስእለካ ህሌኮ አዳም ራክበት እንደ ህሌኮ አዜ እግል ኢጊስ ቱ። አነ ወለ ሕማምከ ሳምዕ ህሌኮ። ወሐር ህዬ ወለት ናህትክ ከፎ ትገይሲ። ወአናመ ዘሪዐት ማሌ ወለበቸ ለክዔኮ ዲባ ይሐድግ እብለክ ህሌኮ። እንተ ጽንሒ፣ ሐረ ትገይሲ። አነ ኢጸንሕኒ፣ አዜ እግል ኢጊስ ቱ እብለካ ህሌኮ አነ። ከእምበል ጎማት ገጽ ምን ገብእ ጸዕደ። ነጃት ሕልቤ፣ ዮም ሓልኪ እግል ልምጸእ ቱ፣ ወእንቲ ቤትኪ እንደ ራፈዕኪ ወእንደ አትናደፍኪ እንሰር ጸቢሩ። ወእንቲ ኖስኪ ተሐታየ ቲስ ሐዜኪ። አነ ለሓልኪ ትምኔት መስኪነት ለእገረ መረ ወጀዐ ሀላ፣ ከበሐር እግል ትጊስ ቱ። ቀደም ግያሰ እንደ ጋንሐክዋ እግል እምጸእ ቱ። አለ ሐልቱ ማዲ። ያኸ እለ ሓልየ ርኤኪ፣ እሲት እንደ ሸንን ምን ጸንሖ ለሐይስ እበን ዲኮን፣ አነ ትበስል ሌኮ ኢትሻቅሊኒ ሐታ። ደሐን ደሐን ሕልቤ፣ እግል ሓልኪ ለገብእ ኩሉ እዱሊት ህሌኮ። አናመ አጊድ እግል አቅብል ቱ። ይተአከርኒ። ላኪን ቀደም ምጸቼ ህቱ ኢልምጸእ ወእንቲመ ኢትፍገሪ ፈረህኮ ክባ ቤለኪ። ላ፣ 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 ተስከብ ምን ሐልቱ ህሌኮ። ከላስ ሕልቤ፣ እግለ ውደይ። እግለ ውደይ ረቢ ልስዴኪ። ወለ ጀነ አርሃ፣ ለጃርዲን ተረግ እንዶ በለዩ በስ ለአንጎገ ሀላ ቤለው። ሐኮ አምዕል ለምስል ሼኮ ሱግ ልትፋሀም ዐላ፣ ገሌ ከበሩ ብኪ? አነ ኢደሌኩኒ። ደሐን ገዳምክ እሊ ጻግባ፣ መዲነት እላ ላምዳ። ደሐን እግል ልርኤና ቱ። ሄሎ ሰሉመ። መርሐባ በሐልቼ ትምኔት። አክባርኪ ከፎ አስመንኪ? ሸባህኪ እንሻአላ። አልሐምድልላህ ሰኔትኪ ርኤኮ። እንቲ ከፎ ህሌኪ ሐቢብቲ? አልሐምድልላህ እምበል ሰፈላልኪ በስ በኪታም ህሌነ። ዳሌኪ ማመ ሕልቤ። ተአከርነ እግል ኒግስ እግልኪ ትጸበር ህሌኮ። ሐልቶ ዳሌ ህሌኮ በስ ጸበሪኒ ምስል እግል ኒጊስ። ለጸብሪ በዝሐት ወለወቀት ገይስ ምኒነ ለሰልመ ወለቼ። ሐቆ ፈጅር ምን ንትበገስ ከፎ ቱ? ኢኮ፣ ኢኮ ሐልቶ ሪሻይ እለን ክም አምዔላ ሽቅል ሀለ እግሉ። እግሉ አትመመ ምን ገብእ ጠዋል ምስል እግል ኒጊስ ቱ። በስ እንቲ እለን ሰለስ አምዕል እግለን በክት ሀቢኒ። ሰልመ ወለቼ፣ ሑድ ይጸበርኮኪ። እግል ሰለስ አምዕል እግል ልትጸበርኪ ይቀድር። ሐቆ ፈጅር ትትበገሰ ምን ገብእ አዳም ራክበት ህሌኮ። ሀየ ነቅነጺ። ኢፋልኪቱ ደይኒተ፣ በስ እለን ሽቅሎ አትመመ ምን ገብእ፣ በስ ምስል እግል ንትበገስ ቱ። ሀሎ። ያ ለጢፍ፣ ዘኘ ደብአቶ? ሄየ። እሊ ኩለ ምስኔቼ እንደ እስእያ ዐልኮ እመጽእ ህሌኮ እንደ ቤላ ከፎ እተርፍ። እለ ላት በስ ኢትገብእ። እብለ እንደ ጌስኮ በሐር እትሐጸብ ወእብለ ምስል ምስኔቼ ሰፈላሌ በስ አፈግር። ያ፣ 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 በስ ኢጊስ ተነ ላት። ራፍዐየ ሀለ። ኢረአያ ሚ ገብአ? ሀሎ በዐል ጥረቂት፣ ኬፍ አኽባር? ጥርቅ ትጣርቀከ ቃመመ። ዮም አቡየ ሐዳር መጽአ ለቤት አዳሌከሃ ሚ ኢኮን? ቤት አስሉ ዲብ ሖሻ ዐለት ከአጊድ ትዳሌ እግልከ፣ እግልከ ከድመ ሌኮ ሰብር ውደ አስብር። ሰብር አስክ ምዶል፣ ዮም ምስል አቡየ ሐዳር ከለስኮ ምን ገብእ ለቤት እግል እተያ ቱ አነ። ሽፈግ። ያ ወለድ፣ እለ ቤት እጃር ተ፣ እትፋግየት እንዴ ኢፈረምካ ወመፍትሕ እንዴ ኢሰለምኮከ ለትወድዩ አለብካን ወእተ ተአተ አለብካን፣ ኖሼ እግል አቴካ ቱ ሰብር ዴ። የአሰብርኒ የዋድ ኢቲበለኒ፣ አሰይድ አርሀ በለኒ። አነ እብ ግሩሽ እጅብርከ ህሌኮ ቤት እግል ተአምጽእ እግልዬ፣ እግል ተአምር። የሃ፣ አደብ ውደ በረ አልኸጥ እንዴ አፈግረከ ከግብ ሐሺልከ እንዴ ኢተቀብል። አሰይድ ሼኮ ሱግ ሐሳብከ አሽፍግ እግልዬ፣ እግል ኢተሐዜ ህሌኮ በልከ እንዴ ኢጸልጸለከ ሰኒ። አቤኮ ይእብል፣ አነ በዐል ግሩሽ አነ፣ አው ርመቀኒ፣ አው ግሩሼ በለስ ዲቤ እብለከ ህሌኮ። አወል ዕርቡን ወሐር ዲብ ጂብ ናይ ሼኮ ሱግ ለአቲ እሉ ትታከ ህሌከ፣ አፉከ ጽበጥ እብለከ ህሌኮ፣ የላ፣ የላ። ገፍለያ፣ ሐራሚ ሱቅ ለበጋሚንዶ ጽናሕ እግል አርኤካቱ። ሰላም ዐለይኩም። መርሐባ ዐለይኩም ሰላም፣ መርሐባ ሐሎ። መርሐባ ይማ፣ መርሐባ፣ መርሐባ፣ ስልሒ፣ ስልሒ ነጃት፣ ስልሒ። ዱይ ደህና ለባቢ። አልሐምዱሊላህ። ኮስ መንኩም። ማሻአላህ። ሩመስ መንኩም ኢንሻአላህ። አልሐምዱሊላህ። ማሻአላህ፣ ማሻአላህ፣ መርሐባ ይማ። አልሐምዱሊላሂ ረብል ዓለሚን። ምራድክ ለበኪ ኢንሻአላህ። አሚን፣ አሚን። ምራድክ ለበኪ። አሚን። ዐድ ኩሉ በኪ ቱ? ማሻአላህ። ሀ፣ ሰፈር ክፋለ። ግሩም፣ ግሩም። የይ እሲት፣ እናስ ወእሲት በእሱ ተብያን በክሌክ። እሊ ሰፈር ሊ ይሀላክ ኩሉ ኩሉ። እንተ ዲብ አትመንዕ ወናይካ ትገብእ። አነ ህዬኒ እግል ኢጊስ ትብለከ ህሌኮ፣ እሊ ሰፈር ሊ በዲር ሓስቦ ዐልኮ። አነ ኢጊስከ አቅብል ሕደጊኒ። አነ ክም አቅበልኮ ኖሼ እግል ወለትነ ተርቲብ እንዴ ወዴነ ኖሼ ጊስ ብኪ ቤለኪ። እዘ አነ በዐል ሰፈር ወወለትነ ዲብ ድራሰት ምን ራቅበ ለወለትነ ሄስኪ። እንተ ምነ ሰፈር ጽናሕ ወእለ ወለት አጽንሐኒ ወሐቆሃ አነ ከም መጸኮ ለዶር ለሀ ትገይስ እንተ። አነ ሸቆልዬ ለአጸንሕ ኢኮኒ በክለ ወቅት ሐልፈ ምዬ። ደረበ ሐቆኪ ከላስ ትግባእ ትብሊ። እዘ ለሽንጠትከ ክራይ ሸጣን ዐውዝ ብለክ ህሌኩ። ሰላም ዐለይኩም አድሪሻይ። መርሐባ ዐለይኩም ሰላም ማት መርሐባ ቀደም በሎ። መርሐባ አድሪሻይ። መርሐባ። ከይፍ ለኩም? መርሐባ። ኸይር። መርሐባ። ሰልማ። ከይፍ። መርሐባ። እንተ ኮለክ በኪተት ማሚ። አልሐምዱሊላህ ሰኔትኩም ረኤነ ሰኒ አስተርሖ። አብርኮ ኢንሻአላህ። ሚ ቱ ለሓለትኩም ተዐጅበኒ ህሌት። አክራናትኩም ወቁል ወውጀሀትኩመ ጥሩፉይ። እት መቅሬሕ ናይ በይንኩም እንዴ እንቱም ሕቡርኩም የለ፣ መዕሌሽ። ሐሻ ወለላህ፣ መቅሬሕ ምንኩም ፍግሪኩም አቢ አድም። ከማ ለተበው ህዬ ጎማትና ሓይለትና እንዴ ተደጎ ዲብነ። ሚ ቱ ደሐንኩም ቱ? ደሐን ቱ ደሐን፣ አምር ልደግም እልከ ዐልኮ ቱ። ህተ እግል ኢጊስ ትብል ህሌት፣ ወአነ ጸንሔ እብል ህሌኮ። ሓሎ፣ አነ እሊ ገሮብዬ ወጀዐኒ ሀላ፣ ማይ በሐር እግል ትሐጸብ ቱ እግል ኢጊስ ቱ ምን እብሉ፣ እኩይ ወኢትትበህል ቤልኮ፣ እግልሚ ከረዐኒ ህላቱ ዐሊ ከኤፍ ገይስ ኢላ? ሓሻ፣ ልትከላ ለብኪኒ። አነ ህዬ፣ እደይ ልጥዕምኒ፣ ሐር ኖሼ ገይስ ብክ ምን እብላ፣ እኩይ ወዴኮ? መሃይት እለ እንተ እኩይ ዋዲ ህሌከ። ሓሎ፣ አዜ እግል ረቢ ክም ትሃገው፣ በዐለ አማን መን ቱ ለህላ? ወላሂ እግል ረቢ ሐከም ምን እብል፣ ክልኢትኩማ ቀላጥ ይሀላው። ሚ? ሰልማ ወለቼ፣ ዝን እንደ ትቤ አተንሲኒ። አወል ክልኩመ ለይኩም ሐቴ ዲብ ተዐራ። ወላመ እሉ ትብሎ ለይኩም እኩይ ኢኮን። ላኪን ለአስሉብኩም ወጋግአ። አነ ለአሚር ወእንተ ለአሚር ወምን የሱገ ለሐሚር ጸብጠተኩም። ጽናሕ ዋነቱ ምን ሕሸተኩም ሀለ። ዐድ ጎማት አለበ ባቅል ወማቅርሐማ ጎባት ጣፍሕ። አዳም ሽልሕት ከልብ ልንሰእ እንዴ ቤላ ብሕት ተርፍ እንዴ ኢኮን፣ ወሮክ ዐዘቅ ሐቴ ኢጸብጥኒ። አዜ እንዴ አስበርኩም ከትፋሀሞ ወተሐይስ ተሐምቅ በሎ ወእስወት በድር በሎ ወሐል ሕዘው። ክሉ ክሉ ምትብሎ ዐልኩም አማን ቱ። በስ ለዐገብኩም እት አስሉባ መፋሀመትኩም ተሀለ። ወብያድም ባረከለ ፊኩም። እለ ጽንዔ ለቴልኩመ ህዬ፣ በስ ዕብረት ሰኔት ጋበት የሌት አነ። ወእንሻአላህ እንዴ ትጋሜና እግል ነሐብረኩም ቱ። ባረከላ ፊኩም። ከሓለ ዘለ ሚ ወዴ ጽናሕ በህለት ቱ? ምስል ብእስኪ ትፋሀሚ። ሪሻይ፣ ስምዕ አወል። ወእንቲማ ሰልማ፣ ስምዕዩ፣ ፈሀሞ። እሊ ልትብሎ ህሌኩም እቡ ኢገብእን እግለ መካይድ ለድሕት ከይዱ ህሌኩም አክሉ መፋሀመት ኢኮን። ህድን ዘትበው ፈሀሞ ወአነ አጅዞ ኢጊስ ቱ አዜ። ባረከላ ፊኩም ሓሎ። እለ ጎማትኩም ተሓይስ በስ እብ ሰብር እግል ንትጋሜ ቱ እንሻላ። አዜ አፎ ቡን ንሰቴኩም ኢትገይሶ። ያ፣ ያ፣ ቡንኩም ዐመል ሐሬ ሰቲ፣ አዜ ሻፍግ ህሌኮ። በስ አነ አክራናትኩም ሰበት ሐፍናቼ ትባ ጸቤኮትኩም። ከአፎ ቡን ንሰቴኩም ገይሶ እንዴ ሐለፍኩም። ላ፣ ላ፣ በስ ዶል ሐሬ ሰቲ፣ ያ፣ ቡንኩም። ደሐን፣ መርሐባ፣ መርሐባ፣ ባረከላ ፊኩም፣ መርሐባ ቦ። መርሐባ። አብ ሕሴን፣ ሕጻን ምን እዴኩም ፈግረ። ወሼኮ ሱግ ቤት ደልል እግሉ ሀላ ቤሉ። ምንቱ ኩሉ ዐፍሹ እንዴ ከምከመዩ፣ ኩሉ ዲብ መክዘን ክሩይ ሀላ ቤሉ። ወምን ኩሉ አኬት የሓሎ። ምኒነ ሰትሩ ወልትሐባዕ ከምሰል ህለ ከበሩ ባጽሓም እግሉ ህሌነ። ወተለፎናትና ናይ ኩልና ብሎክ እንዴ አተዩ፣ ወእግል ሼኮ ሱግ እሉ ገማ። ወሼኮ ሱግ ሄኒ መካስቡ እግል ጃቅፍ እንዴ ቤላ፣ እስክ አዜ ስኡልነ ኢኮን። ሱብሓን አላህ ቃድር፣ ሱብሓን። ሱብሓን አላህ ቃድር። ወላሂ ሐቴ ግባትከ ለሕጻን እሊ። በስ እሊ ሕጻን ያኒ ክመ እለ ትብለ ህሌክን፣ ህቱ በስ ምን እደ ፋግር ሀለ። ምን እደ ፋግር ሀለ። ህቱ ለምክር እለ ያኒ መን መክረዩ ተ ትብሊ ነጃት? ሼከ ሱግ መክረዩ። ምን ሼከ ሱግ ወኬን ቀሪም አለቡ ክሉ ረአሱ። ገድም ደሐንቱ፣ ደሐንቱ፣ ወአዳም ልምከሩ ወኖሱ ለሕሳባ ተሐይስዬ ሐቆ ቤለ፣ ያኒ ሊደየ በስ ሑር ቱ፣ ሳምዒነ ሌክም ሕሴን። ላኪን ምን አይ እትጃህ ልርኢ ሀለ? ምን አይ እትጃህ? ርሑተ ለእለ ደርር ሀለ። ዲኮን ሕነ ያኒ ሸቃላይ ዮም ዮም እንረክብ። እሊ ሕሽመት ወመስደር እተዩ ቱ ልእሉ እንደ ኬደ ገይስ ሀለ። ነፍሱ ለአክ ሀለ። እት አስመረ ቤት እግል ለአጅር። እንኮር፣ እንኮር። ሰላሙ ዐለይኩም ዐድ አቡየ ሐዳር። መርሐባ፣ መርሐባ፣ ዐለይኩም ሰላም። መርሐባ አቡ አርሐብ። መርሐባ አቡ አርሐብ፣ ቀድም። ቀደም በል። ቀደም ስለው። ቀደም በል። አቡየ ሐዳር። እንቱም በዲር አዋምር ተህይቦ። ወአነ እተርጅም ዐልኩ። ወእንቱም ትትሃገው ወእሰምዕ ዐልኩ። አነ ዮም ላኪን አዋምር እስዱር ህሌኩ። አነ አዋምር እግል ሀብ ወእንቱም እግል ትተርጅሞ። ወአነ እግል እትሃገ ወእንቱም እግል ትስምዖ። ወደሐንኩም። ጀለ ጀላልከ ሞላየ፣ ጀለ ጀለ በስ። ከለ ምን ገብእ አነ ሓድር ያ ሐድረት አልቃዲ። ሚቱ ለአማውርከ ወሚተ ለህግያከ አስመዐነ። አነ ምን ዮም ሽቅል ናይ ጃርዲን ከፌኒ ምኑ። አነ እት መዲነት እግል እሽቄ ወተቅይር ናይ ሽቅል እግል እሽቄ ሐዘ። ወደሐንኩም። አደ ለጃርዲን በዐል ሕደው እግሉ። በስ። በስ። ከደሐን፣ ደሐን ለአቡከ በስ፣ ደሐን ለአቡከ። ሕነ ህዬ ለአማውርከ ዐለ ዔነ ወረአስና ቱ በስ። ተማም። ዐለ ዔነ ወረአስና ቱ። ተማም፣ ተማም። ተማም ሌከ። ተማም። ላኪን እንተ ሽውየ ያኒ ምኒነ ሚ እኪት ርኢከ? ሐሻ ሐቴ ኢርኢከ። ዘለምናከ? አበደን ወላ። ከስምዐኒ ከመ። እንተ ሐቅ ብከ እግል ትቀይር፣ ላኪን እግል ተአምሮ ለሀለ እግልከ ሓጀት ሐቴ ለርሱዕ ህሌከ። ክለ ሐቴ ሓጀት ሚ ተ አቡየ ሐዳር? አርሀ። እንተ ያኒ ክም ሸቃላይነ ሌጠ እንዴ ኢገብእ፣ ክም ወልነ ወሸሪክነ ዐልከ። ተማም። ሕነ እብከ ወእንተ እብነ ሕድ ራፍዓም ወክም ማይ ወሐሊብ ሑቡራም ዐልነ። ሕነ እብ ስገ ምንመ ይእንወልደከ፣ እብ ሽቁል ሐው ገብአነ ወተሓበርነ። አዜ እንተ አርሀ፣ እምበል ጎማት ወእምበል ሾረት እለ ሕውትነት እላተ ለእለ ትበትክ ህሌከ። ልትፈሀመከ ለሰኒ እንዴ ወደ? ላኢላሀ ኢለላህ፣ ላሐውለ ወላ ቁወተ ኢላ ቢላህ። ሕውትነትኮ። አቡየ ሐዳር፣ አባይብ ምስልኩም ልባጠቅ። አነ ዐጄ እንቱም ወሰብ ሰኔቼ እንቱም። አነ ተቅይር ናይ ሽቅል ውት መዲነት እግል እንበር ሰበት ሐዜኮ። እብ ካልእ ኢኮን ኩልኩም። ከአፎ ኢገሜከነ አርሀ፣ አፎ ኢገሜከነ። እንተ ያኒ እሊ ጃርዲን በዐሉ እንታቱ። ፍረዩ ወእተዩ ኩሉ እት እዴከ ዐለ ወእንተ ትሰረፍ ዲብ ዐልከ። አዜ እንተ አማነት ናይ አብ ወወልዱ ተ ለጠልም ህሌከ፣ ሰምዐነ ህሌከ? እንተ ህዬ ርሕከ አኬከ እንዲኮን፣ ሕነ ሐቴ ኢንገብእ በሪ ምንከ ህሌኮ። አቡየ ሐዳር፣ አነ በስ ሳምሑኒ፣ አማነትኩም ወሖትነትኩም ተሐይሰኒ። አነ ዐዶ ርሑ ገብኩ፣ ቀለጥኮ ሳምሑኒ በስ። ዐፉ ልለ ያ ጀማዐት። ደሐንቱ፣ ደሐን በስ፣ አልዐፉ ልለ፣ አልዐፉ ልለ። ሊከልጥ ይሀላ፣ ሊከልጥ ይሀላ። ላኪን አሰናይ ምነ ከለጥከ ሰይሐከ። አደ ሕነ የኒ ያኒ ዐፌናከ ወሳመሕናከ። ደሐንቱ አርሀ ወሌሊ ኢከልጥ ይሀለ። ምነ ከለጥከ ሐቆ ሳይሐከክ ህዬ ለእምር ሰነ። አደ ሕነ ያኒ ዐፌናከ ወሳመሕናከ። ምናተ አርሀ ወሌ፣ ጎማት ያኒ መፍትሕ ናይ ሐያት ተ። ወዐድ ህዬ እብ ጎማት ባቅል ጣይ አቡከ። አዜ እብ ደሐንቱ። እብ ሐዳር ሳምሑኒ ወሳምሓኒም ትማ። ከሊኩም ሳምሑኒ በስ። በስ፣ በስ፣ አልዐፉ ልላህ፣ አልዐፉ ልላህ፣ አልዐፉ ልላህ፣ አልዐፉ ልላህ፣ አልዐፉ ልላህ።